ຜົມເຊື່ອວ່າເມນູນີ້ຫຼາຍຄົນຫຼາຍທ່ານບໍ່ເຄີຍເຍາະ ບໍ່ເຄີຍແປງ ບໍ່ເຄີຍກິນແນ່ນອນ. ມັນເປັນເມນູສຸດຄຣີເອດແຫ່ງເມນູໜຶ່ງທີ່ຜົມໄດ້ກຶດອອກມາເຍາະນີ້ນະ. ມັນກໍຄືເມນູຜັດກະເພົາຈີ້ນສົ້ມໃສ່ພິກລາບເພິ່ນ. ແມ່ນຄັບ ຟັງບໍ່ຜິດແນ່ນອນ ຈື່ນີ້ເນຍ. ບອກເລີຍເມນູນີ້ຈະປະລະມາດມັນບໍ່ໄດ້ເນີ. ເຈ້ຍກ່າຍກັບເຂົ້າກັບປາ ກຶດເມນູຫຍັງບໍ່ອອກ ຈັດເມນູນີ້ເລີຍ. ມັນເປັນເມນູທີ່ເຍາະງ່າຍ ແລ້ວກໍວັດຖຸດິບນີ້ຫາບໍ່ຍາກໂດຍ. ມັນກໍຈະມີຈີ້ນສົ້ມກັບວ່າແໜມກໍໄດ້ ແລ້ວກໍໃບກະເພົາເຫຍ. ສຸດທ້າຍນັ້ນກໍຈະພິກລາບເນາະ ພິກລາບອັນຫຍັງກໍໄດ້. ນີ້ ກ່ອນອື່ນເລີຍເຮົາກໍຈະມາເຕຈີ້ນສົ້ມໃຫ້ກັນກ່ອນ. ຈີ້ນສົ້ມນີ້ຜົມໃຊ້ປະມານຫົກຫໍ່ຄັບເນີ. ເຕໃສ່ລົງໄປໜັກໆ ອັນຈີ້ນສົ້ມມັນນະ ບາງເທື່ອບາງເຈົ້ານີ້ ປະ ມີກະຕອງໃນຈີ້ນສົ້ມ 2 ນິ້ວນີ້ກະ ລ້ຳໄປແທ້. ແລ້ວກໍກຳນັ້ນເຮົາຈະເອົາມືຫຍວມຟັນໃຫ້ມັນລຽກໆແຫຼວໆ ຈີແນ່ນີ້. ເນຍ ປະມານນີ້ກໍຖືວ່າໄດ້ລະຄັບເນາະ. ວ່າກຳນັ້ນມາເລີ່ມເຍາະເລີ່ມແປງກັນເລີຍ. ກ່ອນອື່ນກໍໄປຕັ້ງກະທະຕັ້ງໝໍ້ຂາງ ເຢາະນ້ຳມັນໃຫ້ໜ້ອຍ. ແລ້ວກໍຈະເອົາຫອມຕຽມຫອມຂາວທີ່ເຮົາຕຸບທີ່ເຮົາຕຳເສັດຮຽບຮ້ອຍລົງມາຈຽວມັນຫອມໆໃຫ້ໜ້ອຍກ່ອນ. ກຳນັ້ນ ຄັນວ່າຫອມຕຽມຫອມຂາວທີ່ເຮົາຈຽວນະ ມັນເລີ່ມເຫຼືອງດີແລ້ວ ມັນກໍກຳນີ້ເຮົາຈະເອົາຈີ້ນສົ້ມທີ່ເຮົາຕຽມໄວ້ໃສ່ລົງໄປຄົວຜັດຕົວເລີຍ. ເຮົາກໍຈະຄົວຈະຜັດໄປສັກກຳສັກຈຳລຳເນຍ ແລ້ວກໍປຸງລົດ ກໍຈະໃສ່ຊູລົດ ຊີອິ້ວຂາວ ນ້ຳມັນຫອຍ ແລ້ວກໍສຸດທ້າຍຂອງທີ່ຂາດບໍ່ໄດ້ເລີຍ ໃນຊິກເນເຈີນະ ພິກລາບນີ້ຂາດບໍ່ໄດ້. ແລ້ວກໍເໝືອນເດີມ ອັນພິກລາບນີ້ນະ ຈະໃຊ້ຂອງໃຜກໍໄດ້ ແຕ່ຖ້າຈະຮືດີໜ້ອຍນະ ໃຊ້ຂອງຜົມເດີເນາະ. ມັນຈັດຈ້ານດີ. ເຮົາກໍຈະຕັກພິກລາບໃສ່ສັກສອງຈ້ອນ ແລ້ວກໍກົນປຸ້ນກົນເພ. ຫຼັງຈາກນັ້ນເຮົາເອົາໃບກະເພົານະ ຈະເປັນກະເພົາຂາວ ກະເພົາແດງ ກະເພົາຫຍັງກໍໄດ້ ໃບຈັນມາວອດນັ້ນກໍໄດ້ ໄດ້ເໝືອນກັນ. ຫຼັງຈາກນັ້ນກໍຜັດທຸກຢ່າງໃຫ້ມັນເຂົ້າກັນດີໆ ແລ້ວກໍຕາອານະ ເສັດຮຽບຮ້ອຍແລ້ວຫັ້ນ. ເມນູສຸດຄຣີເອດ. ເອົາເດີ ເມນູນີ້ນະ ຫາກິນຍາກແນ່ນອນ ກັນວ່າຕ້ອງເຍາະກິນຄົນດຽວພຸ້ນນະ ເຖິງຈະໄດ້ກິນນະ. ເນຍ ບອກເລີຍ ກັບເຂົ້າໜຶ້ງຮ້ອນໆນີ້ນະ ຕະ ວ່າດຶງຄືຂະໜາດນັກ. ວ່າແລ້ວກໍມາອັນເຈີນເຂົ້າໜຶ້ງຮ້ອນໆມາຈັດການໃຫ້ກັບເນາະ. ກຸດຂຶ້ນມາກຳຫຼວງໆ ຈັ່ງນີ້ກ່ອນ ປໍ ຕໍ ເໝາະ. ແຕ່ຖ້າຈະຮືແລ້ວໃຈນຳໃຈ ມັນຕ້ອງເຈີຈ້ອນກາເສຍ. ຕັກຂຶ້ນມາ ກຸດຂຶ້ນມາ ເມົາລົດຕ່າງຟຽງນີ້ເນາະ. ນະ ເຂົ້ານອກຄົນໃດກ່າຍກັບເຂົ້າກັບປາ ກຶດເມນູຫຍັງບໍ່ອອກ ຈັດເມນູນີ້ເລີຍ ເໝາະແນ່ນອນ.